ଲୁଲୁଙ୍ଗର ପାହାଡ଼ ତଳକୁ। ଜଙ୍ଗଲ ଭିତରକୁ। ଆଉ ଏଠି ଆମେ ପୁରା ଖାଣ୍ଟି ଦେଶୀ ବଣ ମଣିଷ ଭଳିଆ ରୋଷେଇ କରୁଛେ। କିଛି ସେଇ ପାଇଁ ଆମେ ନେଇକି ଆସିନେ, ଯାହା ହବ। ଅଦା ରସୁଣ ଚାଷ କଲେ। ମାନେ ଅଦା ରସୁଣ ନେଇକି ଆସିଛେ ଯେ ଯାହା ହବ ତା ମାନେ ସରଞ୍ଜାମ ଏଇ ଦେଶୀ ଷ୍ଟାଇଲ, ଦେଶୀ। ଏଇ ପଥର ଫଥର ଛାଞ୍ଚି ଯେମିତି ବଣ ମଣିଷ ମାନେ ଖାଉଥିଲେ, ସେଇଭଳିଆ ଟିକେ ଟ୍ରାଏ କରୁଛୁ ଆମେ ଆଉ। ଦେଶୀ ଷ୍ଟାଇଲ। ଦେଖାଯାଉ କେମିତି ଲାଗୁଛି। ଯଦି ଭଲ ଲାଗିବ ମୁଁ କହିବି, ତୁମେ ମାନେ ଆସିକି ରାନ୍ଧିକି ଖାଇବ ମୋ ଭଳିଆ। ଆଉ କମେଣ୍ଟ କରିବ 110ଟା। 110ଟା। 110ରୁ କମେଣ୍ଟ ହେଲେ ମୁଁ ଜାଣିବି ଯେ ତୁମେ ମାନେ ରାନ୍ଧିକି ଖାଇ ଜାଣିନ। ଲାଷ୍ଟ ରସୁଣ ଛେଞ୍ଚା ଚାଲିଛି ଏବେ। ଏଇଟା ଆମର ଥାଳି ସରଞ୍ଜାମ। ଏଇଟା ଥାଳିର ସରଞ୍ଜାମ। ହାତଟା ଟିକେ ଉଠେଇକି ଦେଖାଅ। ଥାଳିଟା ପାଖକୁ ଦେଖାଅ। ଦେଖ, ଦେଖ। ଏଇଟା ହଉଛି ଲାଷ୍ଟ ରସୁଣ ଛେଞ୍ଚା। ଅଦା ବି ଛେଞ୍ଚା ହେଇଛି ଏଇଠି। ଛେଞ୍ଚା ଷ୍ଟାଇଲଟା ଦେଖ, ଡରିଯିବ। ସରିଗଲା, ଛେଞ୍ଚା ଶେଷ। ତାପରେ ଆମେ ବି ଅଛେ। ତାପରେ ସବୁ ଚାଲିଛି। ଆମର ନନା ଛୁଆ ଅଛନ୍ତି। ଏଇଭଳିଆ ପୋଛିକି ନବ, ଏଇଭଳିଆ ଦେଖ, ଏଇଭଳିଆ। ଯେମିତି ବାଲି ଧୂଳି ଯିବ ଟିକେ। ଏଇଭଳିଆ ପୋଛିକି ନବ। ହେଲେ ବେଶୀ ଟେଷ୍ଟ, ବାଲି ଗଲେ, ଜଙ୍ଗଲ ବାଲି। ଏଇଟା ଥାଉ, ଆଉ ଥରେ କେଦିନ ଆସିବା କରିବା, ନହେଲେ ଲୋକମାନେ ଆସି ଛାଞ୍ଚିବେ ଏଠି ଆଉ ଜାଣିବ କେବେ। ଏଇଟା ଯିଏ ଆସିବ ତାପରେ ତୁମମାନଙ୍କ ପାଇଁ ଅଛି, ହେଲା। ଏଇଟା ବାସ୍ନାରେ ବୁଝିଯିବେ। ଏଇଟା ଅଛି ହେମଦସ୍ତାଟା। ଆମ ନିଆଁ ଲାଗିଗଲା। ତାପରେ ଆମର ଖୋସୁଣୀ, ଚଟୁ, କରେଇ। ରୁଷିଆ ଗୋଟେ ଦେଖାଅ, ରୁଷିଆ କିଏ? ଆଉ ହଉଛି ମସଲା। ରୁଷିଆ ଇଏ। ଇଏ ହଉଛି ସ୍ପେଶାଲ ରୁଷିଆ। ଆଉ ଆମର ସବୁ ମସଲା, ମୁଢ଼ି ସବୁ ଏଇ ଭିତରେ ଅଛି, ହେଲା। ଏଠି ମଉସା ମୁଢ଼ି ଆଉ ଲଙ୍କା ଟିକେ ଖାଇଦେଲେ। ଟିକେ ମଉସା ଟିକେ ହାଇ କହିଦବ। ହାଇ ଟିକେ କହିଦିଅ, ହାଇ। ହାଇ। ଆଉ ଏଠି ଲୋକ ଗାଧଉଛନ୍ତି, ମାନେ ଟିକେ ସହରରୁ ଆସିଛନ୍ତି ତ ପିଲା ବୁଝି ପାରୁନାହାନ୍ତି ଯେ ଏଠି ଗଣ୍ଡ ଗୋଟେ ଅଛି, ଜାଣି ପାରୁନାହାନ୍ତି। ଗଣ୍ଡରେ ପଡ଼ିଯିବେ। କେତେ ପାଣି ଅଛି ଦେଖନ୍ତୁ, ସେ ବାଡ଼ିଟା ବୁଡ଼ା ହଉଛି, 1.5 ମଣିଷ ପାଣି ଅଛି ସେଇଠି। ଆଉ ଏଇଠି ଗୋଟେ ଗଣ୍ଡ ଅଛି, ଏଠି ବୋଧେ 2 କି 3 ମଣିଷ ପାଣି ଅଛି। ପିଲା କିଛି ବୁଝୁନାହାନ୍ତି, ସବୁ ଗାଧଉଛନ୍ତି ଏଠି। କେତେବେଳେ କିଏ ଡୁବିଯିବ ତାର ଠିକ୍ ଠିକଣା ନାହିଁ। ଦେଖନ୍ତୁ ଟିକେ ଆଜି ହେଲା କେତେ ଲୋକ ଅଛନ୍ତି ଏଠି। ଏଇଟା ହଉଛି ଲୁଲୁଙ୍ଗ ଇଲାକା। ଜଙ୍ଗଲଟା ବି ଦେଖନ୍ତୁ, ପାହାଡ଼ଟା ବି। ଏଠି ବି ଆସୁଛନ୍ତି ଲୋକ। ଆଉ ସବୁଠୁ ବଡ଼ କଥା ହଉଛି ମୁଁ ଖୁସୁଣି ଆଉ ଚଟୁ ଲଙ୍କା, ଖୁସୁଣି ଗୋଟେ ଚଟୁ ଆଉ ଲଙ୍କା ଧରିକି ଭିଡ଼ିଓ କରୁଛି। ଏଇଠି ଦେଖନ୍ତୁ, ତାଙ୍କର ହଉଛି ଚାଲିଛି ଫ୍ୟାମିଲିରେ ମଦ ଚାଲିଛି। ଏଇଠି ଡୁବକି ଲଗେଇବେ। ତିନି ଜଣ ଉଠିଛନ୍ତି ନା, ଏଇଠି ତିନି ଜଣ ଉଠିଛନ୍ତି। ତିନି ଜଣଙ୍କ ଭିତରୁ କିଏ ଗୋଟେ ଡୁବକି ଲଗେଇବ, ଦେଖିବା। ବହୁତ ଉଞ୍ଚା ପାହାଡ଼ଟା। ଏକ ନମ୍ବର ଡୁବକି ଗଲା। ଯାଉଛି ରୁହ। ଚାଲ, ଚାଲ, ଚାଲ। ବିନ୍ଦାସ ଏଠି ଏନ୍ଜୟ ଚାଲିଛି ପୁରା। ଏଟା ହଉଛି ଲୁଲୁଙ୍ଗ। ଏବେ କରୁଛ? ହଁ। ଆମର ରୁଷିଆ ଭାଇକୁ ଚିହ୍ନିଥାଅ ହେଲା, ଯିଏ ବି ଦରକାର ଡାକବ ମତେ ରୋଷେଇ କରତେ। ଦେଖ, ଏମିତି ରୋଷେଇ କରାଯାଏ ହେଲା। ଏମିତି ରୋଷେଇ କରାଯାଏ। ଏମିତି ବାଜିବ ହେଲା। ଆଉ ଏଇଭଳିଆ ଲୋକକୁ ଡାକବ ହେଲ୍ପରିଂ କରତେ। ଯିଏ କି ନିଆଁ ଜଳେଇବ, ନିଆଁ, ଇଏ ଘର ନିଆଁ ନଗାଏ ଖାଲି। ଏଇଟା ହଉଛି ରୁଷିଆ। ଇଏ ହଉଛି କିସ କୁହନା? MD। ଇଏ ହଉଛି ପିଆଜ ରସୁଣ କାଟା ବାଲା, ପିଆଜ ରସୁଣ କାଟା ବାଲା ଇଏ। ଆମର ଛେଚା ଜାଗା ହଉଛି ଏଇଟା, ଦେଖିଥାଅ। ଛେଚା ଜାଗା। ଆଉ ଦେଖ ଟିକେ ଡେମୋ ଦେଖିବା, ଏଇଠି ରଖିକିରି ଏମିତି ଛାଞ୍ଚିବ, ଏଇଭଳିଆ ଛାଞ୍ଚିବ, ଦେଇକି ଖାଇବ। ବାସ୍। ଆଉ ଥରେ ମାଂସ କଷାଟା ହେଇସାରୁ, ମୁଁ ଦେଖଉଛି। ବାସ୍। ମତେ ଦେଖ। ହ୍ୟାଲୋ, ହାଇ, ନମସ୍ତେ, ସମସ୍ତଙ୍କୁ ଭଲରେ ଭଲରେ ସମସ୍ତେ। ଆରେ ରୁହ। ହ୍ୟାଲୋ, ହାଇ, ନମସ୍ତେ, ଭଲରେ ଥାନ୍ତୁ ସମସ୍ତେ। ଗୋଟେ ଭଲ କଥା କହିବି, ଆମେ ସବୁ ଆଣିଥିଲେ ଆସିଲା ବେଳେ, କିନ୍ତୁ ଗୋଟେ ଜିନିଷ ଆଣିନଥିଲେ, ମେନ୍ ଜିନିଷ କି ଲୁଣ। ଲୁଣ। ଲୁଣ, ଲୁଣ। ଲୋକଠୁ ଧାର ମାଗିକି ଆଣିଛେ ଖାଇବା ବୋଲି, ସେ ବି ଟାଟା ସଲ୍ଟ 28 ଟଙ୍କା ଲୁଣ ଧାର ଦେଲେ ଆମକୁ। ଏଇଠି ଆମ ରୋଷେଇ ଚାଲିଛି। ସେତେବେଳୁ ରୋଷେଇ ସରୁନି। ଦେଖନ୍ତୁ ରୋଷିଆକୁ। ରୋଷେଇ ଯେତେବେଳେ ସରୁନି କହିପାଇଁ ଜାଣିଛନ୍ତି? ଏଥିପାଇଁ କି ଏଇଟା ହଉଛି ଦେଶୀ ଚିକେନଟା, ବ୍ରଏଲର ଚିକେନ ନୁହେଁ। ଆମେ ଦେଶୀ ଚିକେନ ନେଇକି ଆସିଛେ, 600 ଟଙ୍କା କିଲୋ, 2 କିଲୋ ନେଇକି ଆସିଛେ। ହେଲା, ଏବେ ରୋଷେଇ ହେବ। 2 କିଲୋ ନେଇ ଆସିଲେ, କିନ୍ତୁ କରେଇଟା ଟିକେ ଛୋଟ ପଡ଼ିଗଲା ବୋଲି ଭାବୁଛି ମୁଁ, ଟିକେ ହଉନି। ହେଇଗଲା ପରେ ଖାଇଲା ବେଳେ ଦେଖେଇବି, ଆପଣ ଲାଳ ଗଡ଼େଇବେ। ମଉସା ବସିଛନ୍ତି, ସେ ଟିକେ ଦେଖୁଛନ୍ତି, ସେଇଠି ରୁହନ୍ତି, ତାଙ୍କ ଘର ଏଇଠି। ତାପରେ ହଉଛି ଆମେମାନେ ବି ଏଠି ବସି ରୋଷେଇ କରୁଛୁ, ଦେଖେଇ। ଏଇଟା ହଉଛି ଲୁଲୁଙ୍ଗର ପାହାଡ଼ର ପର୍ବତରୁ ବାହାରି ଆସିଛି ଗୋଟେ ନଦୀ, ଦେଖନ୍ତୁ ଝରଣା ଟାଇପର। ଏପଟେ ବହି ଯାଇଛି ଧୀରେ ଧୀରେ କୁଳୁ କୁଳୁ ନାଦରେ। ଏଇଠୁ ଆମେ ପାଣି ନେବା, ଘରୁ ଆମେ ପାଣି ବି ଆଣିନୁ ଜାଣିକିରି, କାହିଁକି ନା ଆମେ ପୁରା କହିଲେ ଖାଣ୍ଟି ଦେଶୀ ବଣଭୋଜି କରୁଛୁ ଆଜି ଆମେ, ପୁରା ଦେଶୀ ବଣଭୋଜି। ଏଇଠୁ ହିଁ ପାଣି ନେବା, ପାଣି ନେଇକି ଆମେ ରୋଷେଇ କରିବା ଆଉ ଏଇ ପାଣି ହିଁ ପିଇବା। ତାପରେ କହିବା ଏ ପାଣିଟା କେତେ ଟେଷ୍ଟ ଲାଗୁଥିଲା କି କେମିତି କ'ଣ ଲାଗୁଥିଲା କହିବା। ପୁରା ଫ୍ରେଶ ୱାଟର ଭାଇ। ପୁରା ମୋ ସାନ ଭାଇ କହୁଥିଲା, ପୁରା ଲାଗିବ ପ୍ୟୁରିଫାଇରୁ ଯେମିତି ପାଣି ଅଣା ହେଇଛି, ପୁରା ସେଇ ଟେଷ୍ଟ ଲାଗିବ, ସେଇଭଳିଆ ପାଣି ଲାଗିବ। ଦେଖାଯାଉ କ'ଣ ହେଉଛି। ଦେଖ, ଆମେ ସେଇ ପାଣି ଆଣିଥିଲେ। ଏଇଟା ଦେଖନ୍ତୁ, ସେଇପଟୁ ଝରଣାରୁ ଅଣା ହେଇଛି ପାଣିଟା। ପିଇକି ଟେଷ୍ଟ କରିକି କହିବି। 100 ବର୍ଷର ପାଣି, ବୋହି ଯାଉଥିବା ବାଲା ପାଣି। 100 ନୁହେଁ, କୋଟି କୋଟି ବର୍ଷର। ବାह, ୱାଟର ପ୍ୟୁରିଫାଇ ମେସିନ୍ ବି ହାରିଯିବ। ବହୁତ ଟେଷ୍ଟ। ଲକ୍ଷେ ଟଙ୍କା ମେସିନ୍ ହାରିଯିବ। କୁଲିଂ, ଅଲଗା ପ୍ରକାର କୁଲିଂ। ଏଇଟାକୁ କୁହାଯାଏ ଖାଣ୍ଟି ଦେଶୀ ବଣଭୋଜି। ହେଇଗଲା। ଚେସ୍ କରି ଖାଇବା। ଚେସ୍, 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 ଚେସ୍। ବାସ୍। ଚେସ୍ କରିକି। ଚେସ୍, ଚେସ୍। ବହୁତ ଟେଷ୍ଟ, ବହୁତ ଟେଷ୍ଟ, ବହୁତ ଟେଷ୍ଟ। ଦେଖନ୍ତୁ, ଆମେ ନା ସମସ୍ତେ ଖାଇବା। ଏଇଠି ଅଛି, ଖାଇବା ଆମେ। କ'ଣ ଖାଇବା ଦେଖନ୍ତୁ, ମୁଢ଼ି, ଦେଶୀ ମାଂସ, ଦେଶୀ ଚିକେନ, ଖାଣ୍ଟି ମୟୂରଭଞ୍ଜିଆ ଖାନା, ବାରିପଦିଆ, ମୁଢ଼ି ଚିକେନ କଷା, ମୁଢ଼ି ଚିକେନ କଷା। ବାୟ ବାୟ। ଏଇ ଲୁଲୁଙ୍ଗର ନଜାରା ଟିକେ ଦେଖନ୍ତୁ, କେତେ ବଢ଼ିଆ ଅଛି। ଫାଣ୍ଟାଷ୍ଟିକ୍ ନଜାରା, ବହୁତ ଭଲ ନଜାରା। କେତେ ବଡ଼ ବଡ଼ ପଥର ସବୁ ଅଛି ଏଠି। ଗଛଟାକୁ ଦେଖନ୍ତୁ କେମିତି ଅଛି। ସାଇଡ଼ରେ ନଦୀ ପୁରା ବହି ଯାଉଛି। ଏଇଠି ଦେଖନ୍ତୁ ଆମ ବ୍ୟାଗ୍ ଅଛି। ଆଉ ଏଇଠି ବସି ଆମେ ଖାଣ୍ଟି ଦେଶୀ ବଣଭୋଜି କଲୁ। ନଦୀ ପାଣିରେ, ନଦୀ ପାଣି ବ୍ୟବହାର କରିକି ରୋଷେଇ ବି କଲୁ, ନଦୀ ପାଣି ବି ପିଇଲୁ। ଏବେ ଆମେ ପଳେଇ ଯିବା, ସନ୍ଧ୍ୟା ବି ହେଇଗଲାଣି, 3:35 ହେଲାଣି ଟାଇମ୍।